ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଗୁଜରାତର ଅହମ୍ମଦାବାଦ ଠାନେ ଉଦ୍ୟୋଗୀ ଆଉ ନିବେଶକମାନକର ସହିତ ଆଲୋଚନା କରିଛନ୍ ମୁଖ୍ୟମନ୍ତ୍ରୀ। ରାଏଜ୍ୟେ ଥିବାର ମହାବିଦ୍ୟାଳୟ ଆଉ ବିଶ୍ୱବିଦ୍ୟାଳୟନ ଖାଲି ପଡ଼ିଥିବାର ଅଧ୍ୟାପକ ପଦବୀ ପୂରଣ ଲାଗି ପ୍ରକ୍ରିୟା ମୂଲ କଲେ ସରକାର, କହେଲେ ଉଚ୍ଚଶିକ୍ଷା ମନ୍ତ୍ରୀ। ଶ୍ୱାସ ରୋଗ ବାବଦେ ଲୁକ୍କୁ ସଚେତନ କରବାର ଲାଗି ଆଏଜ୍ ପାଲନ କରାଯାଉଛେ ଆଜମା ଦିବସ। ଆଉର୍ କାଲବୈଶାଖୀର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ଚଡ଼କ ମାରିକରି ବର୍ଷା ହେବା ବୋଲି ପାଖାପାଖି ସବୁ ଜିଲ୍ଲାକେ ପାଣିପାଗ ବିଜ୍ଞାନ କେନ୍ଦ୍ରର ସତର୍କ ସୂଚନା। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ତାଙ୍କର ଗୁଜରାଟ ଗସ୍ତର 2 ନମ୍ବର ଦିନେ ଆଏଜ୍ ଅହମ୍ମଦାବାଦନ ହେଇଥିବାର ଉଚ୍ଚସ୍ତରୀୟ ନିବେଶକ ସମ୍ମିଳନୀଥି ଯୋଗ ଦେଇକରି ଓଡ଼ିଶାନ ପୁଞ୍ଜି ନିବେଶ ଲାଗି ମୁଖିଆ ଉଦ୍ୟୋଗୀ ଆଉ ନିବେଶକମାନକର ସହିତ ଆଲୋଚନା କରିଛନ୍। ରାଏଜ୍ୟେ ବନ୍ଦର ଭିତ୍ତିକ ବିକାଶକେ ତୁର୍ତି କରବାର ଲାଗି ଗୁଟେ ପ୍ରତିନିଧି ଦଲ ଆଏଜ୍ ମୁନ୍ଦ୍ରା ବନ୍ଦର ପରିଦର୍ଶନ କରିଛନ୍। ଇଟା ମାଲ ପରିବହନ ଆଉ ବନ୍ଦର ଭିତ୍ତିକ ଶିଳ୍ପଥି ସମ୍ଭାବନା ସୁଯୋଗକେ ଆହୁରି ବ୍ୟାପକ କରବା। ଆଏବାକାଏଲ୍ ଭଦୋଦରା ଠାନେ ନିବେଶକମାନକର ସାଙ୍ଗେ ଗୁଟେ ବୈଠକର ଆୟୋଜନ କରାଯାଇଛି। ଇତାର ସହିତ କାର୍ଯ୍ୟକ୍ରମର ଗୁଟେ ଅଂଶ ହିସାବେ କେଭାଡ଼ିଆ ଗସ୍ତକେ ନେଇକରି ଗୁଟେ କାର୍ଯ୍ୟସୂଚୀ ଥିର୍ ହେଇଛେ। ଇ ଉଚ୍ଚସ୍ତରୀୟ ପ୍ରତିନିଧି ଦଲଥି ଶିଳ୍ପ, ଦକ୍ଷତା ବିକାଶ ଆଉ ବୈଷୟିକ ଶିକ୍ଷା ମନ୍ତ୍ରୀ ସମ୍ପଦ ଚନ୍ଦ୍ର ସ୍ୱାଇଁ ଆଉ ବରିଷ୍ଠ ଅଧିକାରୀମାନେ ସାମିଲ ଅଛନ୍। ଅଭିବୃଦ୍ଧି ଆଉ ରଣନୈତିକ ଯୋଜନା ସହିତ ଓଡ଼ିଶା ଇହାଦେ ଶିଳ୍ପ ଜଗତ ଲାଗି ବ୍ୟାପକ ସୁଯୋଗ ତିଆର କରୁଛେ ବୋଲି ଗଲାକାଏଲ୍ ଗୁଜରାଟର ଅହମ୍ମଦାବାଦ ଠାନେ ହେଇଥିବାର ଓଡ଼ିଶା ନିବେଶକ ସମ୍ମିଳନୀ ରୋଡ୍ ଶୋଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ସାରା ଦେଶେ ଘରୋଇ ଏଲପିଜି ବଣ୍ଟନ ସ୍ୱାଭାବିକ ରହିଛେ ଆଉ କେନ୍ସି ବିତରକଙ୍କର ପାଖେ ଶୁଖ୍ଲା ଏଲପିଜିର କେନ୍ସି ରିପୋର୍ଟ ନାଇଁନ ବୋଲି ସରକାରଙ୍କର ତରଫୁ କୁହାଯାଇଛି। ନୂଆଦିଲ୍ଲୀ ଠାନେ ଗଣମାଧ୍ୟମକେ ସୂଚନା ଦେଇକରି ପେଟ୍ରୋଲିୟମ ଆଉ ପ୍ରାକୃତିକ ଗ୍ୟାସ ମନ୍ତ୍ରଣାଳୟର ଯୁଗ୍ମ ସଚିବ ସୁଜାତା ଶର୍ମା କହିଛନ୍, ପଶ୍ଚିମ ଏସିଆ ସଙ୍କଟ ବେଲକେ ସରକାରଙ୍କର ତରଫୁ ଘରୋଇ ଏଲପିଜିର 100% ଆଉ ବ୍ୟାବସାୟିକ ସିଲିଣ୍ଡରର 70% ଯୋଗାଣକେ ସୁନିଶ୍ଚିତ କରାଯାଉଛି। ପାଖାପାଖି 95% ବିତରଣ ପ୍ରମାଣୀକରଣ କୋଡ୍ ଜରିଏ ହେଉଛେ। ପିଏନଜି ସେବାଥି 6,31,000 ନୂଆ ସଂଯୋଗ ଦିଆଯାଉଛେ ଆଉ 6,93,000 ଗ୍ରାହକ ନିବନ୍ଧିତ ଦେଇଛନ୍। 49,000ନୁ ଅଧିକା ଗ୍ରାହକ ସ୍ୱଇଚ୍ଛାଥି ଏଲପିଜି ସଂଯୋଗ ଛାଡ଼ିଛନ୍ ବୋଲି ଶ୍ରୀମତୀ ଶର୍ମା ସୂଚନା ଦେଇଛନ୍। ଘରୋଇ ରସୋଇ ଏଲପିଜିର ଦାମ ନାଇଁ ବଢ଼ି, ଇନ୍ଧନ କେନ୍ଦ୍ରମାନକେ ପେଟ୍ରୋଲ ଆଉ ଡିଜେଲର ଦାମ ନାଇଁ ବଦଲା ଯାଇ ବୋଲି ଶ୍ରୀମତୀ ଶର୍ମା କହିଛନ୍। एलपीजी प्राइस इंक्रीज के बारे में आपने कहा, तो पहले तो मैं ये स्पष्ट कर दूं कि जो घरेलू कुकिंग एलपीजी सिलेंडर का प्राइस है, वो चेंज नहीं हुआ है। जो आपने अभी इंक्रीज की बात की, वो सिर्फ कमर्शियल सिलेंडर के लिए हुई है। मैं दोबारा से कहती हूँ कि डोमेस्टिक एलपीजी सिलेंडर पर कोई इंक्रीज नहीं हुआ है। इसी तरह जो पेट्रोल पंप पर पेट्रोल और डीजल है, उसके प्राइस में भी अभी कोई वृद्धि नहीं की गई है। ରାୟଗଡ଼ା ରେଲ୍ ଡିଭିଜନ ଆଏବା ଜୁନ୍ ମାସର 1 ତାରିଖନୁ କାର୍ଯ୍ୟକ୍ଷମ ହେବା ବୋଲି ରେଲ୍ ବିଭାଗ ତରଫୁ କୁହାଯାଇଛି। ପୂର୍ବତଟ ରେଲ୍ ଅଧୀନଥି ରାୟଗଡ଼ା 3 ନମ୍ବର ରେଲ୍ ଡିଭିଜନ ଭାବେ କାମ କରବା। ଇ ପଦକ୍ଷେପ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉ ରେଲ୍ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବଙ୍କୁ ଧନ୍ୟବାଦ ଜନେଇଛନ୍। ମୁଖ୍ୟମନ୍ତ୍ରୀ କହିଛନ୍, ରାଜ୍ୟର ଉନ୍ନତି ଆଉ ଆକାଂକ୍ଷାକେ ପୂରା କରବାର୍ଥି ପ୍ରଧାନମନ୍ତ୍ରୀଙ୍କର ସହଯୋଗ ସବୁବେଲେ ରହିଆସିଛେ। ରାୟଗଡ଼ା ରେଲ୍ ଡିଭିଜନ କାର୍ଯ୍ୟକ୍ଷମ ହେବାର ଉତରୁ ଅଞ୍ଚଳର ଯୋଗାଯୋଗ କ୍ଷେତ୍ରଥି ବହୁତ ଉନ୍ନତି ଆସବା। ପର୍ଯ୍ୟଟନ ବଢ଼ବାର ସହିତ ସମାବେଶୀ ଆଉ ସ୍ଥାୟୀ ଉନ୍ନତିକେ ନୂଆ ଦିଗ୍ ମିଲବା ବୋଲି ଶ୍ରୀ ମାଝୀ କହିଛନ୍। ରାଜ୍ୟକେ ଦେଶର ଉନ୍ନତିଥି ଗୁଟେ ପ୍ରମୁଖ ଭାଗିଦାରୀ ବନାବାର ସହିତ ବିକଶିତ ଭାରତ ଲକ୍ଷ୍ୟକେ ସାକାର କରବାର୍ଥି ଇଟା ଗୁଟେ ବଡ଼ ପଦକ୍ଷେପ ହେବା ବୋଲି ମୁଖ୍ୟମନ୍ତ୍ରୀ ଆଶ କରିଛନ୍। ପୂର୍ବତଟ ରେଲବାଇ ଅଧୀନଥି ଆଘନୁ ଖୋର୍ଦ୍ଧା ଆଉ ସମ୍ବଲପୁର ରେଲ୍ ଡିଭିଜନ ରହିଛେ। ରାୟଗଡ଼ା ଡିଭିଜନ ଅଧୀନଥି ମୋଟ 695 କିଲୋମିଟର ରେଲପଥ ରହେବା। ରାୟଗଡ଼ା ନୂଆ ରେଲ୍ ଡିଭିଜନର ଭିତ୍ତିଭୂମି ବିକାଶ ଲାଗି ପାଖାପାଖି 107 କୋଟି ଟଙ୍କା ଖର୍ଚ୍ଚା କରାଯିବା। ରାଜ୍ୟେ ଥିବାର ମହାବିଦ୍ୟାଳୟ ଆଉ ବିଶ୍ୱବିଦ୍ୟାଳୟନ ଖାଲି ପଡ଼ିଥିବାର ପାଖାପାଖି 1400 ଅଧ୍ୟାପକ ପଦବୀ ପୂରଣ ଲାଗି ସରକାର ପ୍ରକ୍ରିୟା ମୂଲ କରିଛନ୍ ବୋଲି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। 14ଟା ବିଶ୍ୱବିଦ୍ୟାଳୟନ କୁଳପତି ନିଯୁକ୍ତ ହେବାର ଉତରୁ ଇହାଦେ ଆସିଷ୍ଟାଣ୍ଟ ପ୍ରଫେସର, ଆସୋସିଏଟ୍ ପ୍ରଫେସର ଆଉ ପ୍ରଫେସର ପଦବୀ ପୂରଣ ଲାଗି ସରକାରଙ୍କର ତରଫୁ ପଦକ୍ଷେପ ନିଆଯାଉଛି। ମନ୍ତ୍ରୀ ଶ୍ରୀ ସୂରଜ କହିଛନ୍, ଅଧ୍ୟାପକ ନିଯୁକ୍ତି ପ୍ରକ୍ରିୟା ତୁର୍ତି କରବାର ଲାଗି ଓଡ଼ିଶା ଲୋକସେବା ଆୟୋଗ, ଓପିଏସସି, ରାଜ୍ୟସ୍ତରୀୟ ଯୋଗ୍ୟତା ପରୀକ୍ଷା କି ଅଲଗା ବିକଳ୍ପ ବ୍ୟବସ୍ଥା ଅପନାବାରକେ ବିଭାଗ ତରଫୁ ପଦକ୍ଷେପ ନିଆଯାଉଛି। ଶିକ୍ଷାନୁଷ୍ଠାନର ମାନବ ସମ୍ବଳ ଆଉ ଭିତ୍ତିଭୂମି ବିକାଶ ଲାଗି ଖର୍ଚ୍ଚା ବ୍ୟୟ ବରାଦ ହେଇଥିବାର ବେଲେ ଟେଣ୍ଡର ପ୍ରକ୍ରିୟା ଚାଲିଛେ ବୋଲି ମନ୍ତ୍ରୀ କହିଛନ୍। ପ୍ରଧାନମନ୍ତ୍ରୀ ଉଚ୍ଚତର ଶିକ୍ଷା ଅଭିଯାନ, ପିଏମ୍ ଉଷା ଜରିଆଥି ମହାବିଦ୍ୟାଳୟ ଆଉ ବିଶ୍ୱବିଦ୍ୟାଳୟନ ବିକାଶ କାମ ଚାଲିଛେ। ରାଏଜ୍ୟେ ଜାତୀୟ ଶିକ୍ଷାନୀତି 2020 ଲାଗୁ ହେବାର ଉତରୁ ଉଚ୍ଚ ଶିକ୍ଷାନୁଷ୍ଠାନ ଲାଗି 676 କୋଟି ଟଙ୍କା ବ୍ୟୟ ବରାଦ କରାଯାଇଛି। ସମ୍ବଲପୁର ବିଶ୍ୱବିଦ୍ୟାଳୟ, ରେଭେନ୍ସା ବିଶ୍ୱବିଦ୍ୟାଳୟ, ବରହମପୁର ବିଶ୍ୱବିଦ୍ୟାଳୟ ଆଉ ମହାରାଜା ଶ୍ରୀରାମଚନ୍ଦ୍ର ଭଞ୍ଜ ବିଶ୍ୱବିଦ୍ୟାଳୟର ଭିତ୍ତିଭୂମି ବିକାଶ ଲାଗି ପିଏମ୍ ଉଷା ଅଧୀନ୍ଥି 100 କୋଟି ଟଙ୍କା ଲେଖା ଆର୍ଥିକ ଅନୁଦାନ ଦିଆଯାଇଛି ବୋଲି ମନ୍ତ୍ରୀ କହିଛନ୍। ଇତାର ସହେତେ ପିଏମ୍ ଉଷା ଜରିଆଥି ରାଇଜେ ମୋଟ 20ଟା ସରକାରୀ ମହାବିଦ୍ୟାଳୟକେ 5 କୋଟି ଟଙ୍କା ଲେଖା ଆର୍ଥିକ ଅନୁଦାନ ଦିଆଯାଇଛି। 488 ଆଉ 662 ବର୍ଗ ମହାବିଦ୍ୟାଳୟର ଭିତ୍ତିଭୂମିର ବିକାଶ ଲାଗି ରାଜ୍ୟ ବଜେଟ୍ନୁ 50 କୋଟି ଟଙ୍କା ଖର୍ଚ୍ଚା କରବାର୍କେ ଉଚ୍ଚଶିକ୍ଷା ବିଭାଗ ତରଫୁ ଖାସ୍ ବ୍ୟୟ ଅଟକଳ କରାଯାଇଛେ ବୋଲି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍। ବାର୍ଷିକ ହାଇସ୍କୁଲ ସାର୍ଟିଫିକେଟ୍ ପରୀକ୍ଷା 2026ର ସବଜେକ୍ଟିଭ୍ ଆଉ ଅବଜେକ୍ଟିଭ୍ ପରୀକ୍ଷା ଖାତା ପୁନଃ ଯାଞ୍ଚ ଆଉ ଅବିକଲ ନକଲ ଲାଗି ଅନଲାଇନ୍ ଆବେଦନ ଆଏବା 11 ତାରିଖନୁ ମୂଲ ହେଇକିରି 22 ତାରିଖ ତକ୍ ଚାଲବା। ଅନଲାଇନ୍ ଆବେଦନର ସବୁ ନିୟମାବଳୀ ବୋର୍ଡ ୱେବସାଇଟ୍ www.bseodisha.ac.in ଥି ମିଲିପାରୁଛି। ଇଥିର୍ ଲାଗି ଫର୍ମ ଆଉ ଦେୟ ଦାଖଲ 22 ତାରିଖ ତକ୍ କରାଯାଇ ପାରବା। ଅନଲାଇନ୍ ଆବେଦନ 24 ଘଣ୍ଟା ଜାରି ରହେବା। ଇ ପ୍ରକ୍ରିୟା ଶେଷ ହେବାର ଉତରୁ ବୋର୍ଡ କର୍ତ୍ତୃପକ୍ଷ ସଂଶୋଧିତ ମାର୍କ ପ୍ରମାଣପତ୍ର ଦେବେ। ଆବେଦନକାରୀ ବୋର୍ଡ ୱେବସାଇଟ୍ନୁ ପରୀକ୍ଷା ଖାତାର ନକଲ ଡାଉନଲୋଡ୍ କରିପାରବେ। ମେଟ୍ରିକ୍ ସପ୍ଲିମେଣ୍ଟାରୀ ପରୀକ୍ଷା ଲାଗି ଆଏବା 8 ତାରିଖନୁ ଫର୍ମ ଭରବାର ପ୍ରକ୍ରିୟା ମୂଲ ହେବା ବୋଲି ବୋର୍ଡ ତରଫୁ ସୂଚନା ଦିଆଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଶ୍ୱାସ ରୋଗ ବାବଦେ ଲୁକୁ ସଚେତନ କରବାର ଲକ୍ଷ୍ୟ ଥି ଆଏଜ୍ ବିଶ୍ୱ ଆଜମା ଦିବସ ପାଲନ କରାଯାଉଛି। ଇ ବଛରର ଇ ଦିବସର ବାର୍ତ୍ତା ହଉଛେ, ଆଜମା ଥି ପୀଡ଼ିତ ଲୁକେ ଭଲ୍ ହେବାରଟା ସମିଆର ଆବଶ୍ୟକତା। ପୁର୍ଥିନ ଫି ବଛର ମେ ମାସର ପହେଲା ମଙ୍ଗଳବାର ଦିନ ଇ ଦିବସ ପାଲନ କରାଯାଏସି। ଗ୍ଲୋବାଲ ଇନିସିଏଟିଭ୍ ଫର୍ ଆଜମା, GINA ତରଫୁ 1998 ମସିହା ଥି ପହେଲା ଥର ଲାଗି ବିଶ୍ୱ ଆଜମା ଦିବସ ପାଲନ ହେଇଥିଲା। ଇ ରୋଗ ବାବଦେ ସଚେତନତା ସୃଷ୍ଟି କରବାର ସହିତ ପ୍ରତିକାର ବାବଦେ ଲୁକୁ ଜନାବାର ଲାଗି ଇ ଦିବସ ପାଲନ କରାଯାଏସି। ପ୍ରଦୂଷଣ ଆଉ ଅବ୍ୟବସ୍ଥିତ ଜୀବନଶୈଳୀ ଶ୍ୱାସ ରୋଗ ବଢ଼ାବାର କାରଣ ଆଏ ବୋଲି ଜଣାପଡ଼ିଛି। ଇ ରୋଗନୁ ରକ୍ଷା ପାଇବାର ଲାଗି ଡାକ୍ତରଙ୍କର ପରାମର୍ଶ ନେବାର ବହୁତ ଜରୁରୀ ଆଏ। ଶ୍ରୀକ୍ଷେତ୍ର ପୁରୀ ରଥଖଳାନ ମହାପ୍ରଭୁମାନଙ୍କର ରଥ ତିଆରି କାମ ଜୋରସୋର ଥି ଚାଲିଥିବାର ବେଲେ ତିନ୍ହି ରଥର ଦୁଇ ଦୁଇଟା ନାହାକା ଚକ ସହିତ ଗୁଟେ ଲେଖା ଅଖ ତିଆର କାମ ସରିଛେ। ଆଏବା 9 ତାରିଖ ଭଉଁରୀ ତିଥି ଥି ଚକା ଡେରା ନୀତି ହେବାରକେ ଥିବାର ବେଲେ ଦରକାର ଥିବାର ନାହାକା ଚକ ଆଉ ଅଖ କାମ ଶେଷ ହେଇଛେ। ତିନ୍ହି ରଥର 42ଟା ଚକ ଭିତରୁ ଆଏଜ୍ ତକ୍ 13ଟା ଚକ ତିଆର ସରିଛେ। ଇ ବାବଦେ ଆମର ପୁରୀ ସମ୍ବାଦଦାତା ଅଏତକା ସୂଚନା ଦେଇକରି କହିଛନ୍। ଗତ ପବିତ୍ର ଅକ୍ଷୟ ତୃତୀୟା ଠାରୁ ଶ୍ରୀକ୍ଷେତ୍ର ପୁରୀରେ ମହାପ୍ରଭୁଙ୍କର ଆରମ୍ଭ ହୋଇଥିବା ରଥ ନିର୍ମାଣ ପ୍ରକ୍ରିୟା ଜୋରସୋରରେ ଜାରି ରହିଅଛି। ରଥ ଖଳାରେ ଶୁଭୁଛି ମହାରଣାମାନଙ୍କ ନିହଣ ଓ ମୁଗୁର ମାଡ଼ର ପ୍ରଚଣ୍ଡ ଶବ୍ଦ। ତିନି ରଥର ନାହାକା ଚକ ଓ ଅଖ ନିର୍ମାଣ କାର୍ଯ୍ୟ ଶେଷ ହୋଇସାରିଥିବା ବେଳେ ଭଉଁରୀ ଦିନ ଚକ ଅଖ ଡେରା ନେଇ ସମସ୍ତଙ୍କର ରହିଅଛି ଅପେକ୍ଷା। ସେପଟେ ପରମ୍ପରା ଅନୁସାରେ ଗତ ନୃସିଂହ ଚତୁର୍ଦ୍ଦଶୀ ଠାରୁ ରୂପକାର ସେବକମାନଙ୍କ ଦ୍ୱାରା କୋଣଗୁଜ ଅନୁକୂଳ ସହ ସିଂହ ବିରାଳ ନିର୍ମାଣ କାର୍ଯ୍ୟ ଜାରି ରହିଅଛି। ନୂଆପଡ଼ା ଜିଲ୍ଲାର ସାତଟା ଜାଗାନ ହେଲମେଟ୍ ହବ୍‌ର ଶୁଭାରମ୍ଭ କରାଯାଇଛି। ଇଥି ବାଇକ୍ ଚାଲକମାନକୁ 50 ଟଙ୍କା ଥି ହେଲମେଟ୍ ଦିଆଯିବାର ସହିତ କାମନୁ ଫିରବାର ବେଲେ ହେଲମେଟ୍‌କେ ଜମା କରବାରକେ ନିର୍ଦ୍ଦେଶ ଦିଆଯାଇଛି। ମହିଳା ସ୍ୱୟଂ ସହାୟକ ଗୋଷ୍ଠୀର ସଦସ୍ୟମାନେ ସୁରକ୍ଷିତ ଗାଡ଼ି ଚାଳନା ବାବଦେ ଲୁକୁ ସଚେତନ କରୁଛନ୍। ରାଜ୍ୟ ସରକାରଙ୍କର କ୍ରୀଡ଼ା ଯୁବସେବା ବିଭାଗ ଆଉ ଓଡ଼ିଶା ନାଭାଲ ଟାଟା ହକି ତରଫୁ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଖରାଦିନିଆ ହକି ଶିବିର ମୂଲ ହେଇଛି। ଇ ଶିବିର ଆଏବା 21 ତାରିଖ ତକ୍ ଚାଲବା। ଇଥି 6ନୁ 16 ବଛର ବୟସର 80ନୁ ଏତକା ଖେଲାଲି ଭାଗ ନେଇଛନ୍। ଖେଲାଲିମାନକୁ ହକି ଖେଲର କୌଶଳ ସହିତ ଉଚ୍ଚା ଦର୍ଜାର ପ୍ରଶିକ୍ଷଣ ଦିଆଯିବା। ଉଦ୍ଘାଟନୀ ସମାରୋହ ଉତରୁ ଖେଲାଲିମାନଙ୍କର ଲାଗି ଗୁଟେ ଖାସ୍ ପ୍ରଶିକ୍ଷଣ କାର୍ଯ୍ୟକ୍ରମର ଆୟୋଜନ କରାଯାଇଛି। ରାଜ୍ୟର ଭିନ୍ ଭିନ୍ ଜାଗାନୁ ଯାଇ ଖେଲାଲିମାନେ ବୃତ୍ତିଗତ ମାର୍ଗଦର୍ଶନ ଥି ଆଧୁନିକ ହକିର କୌଶଳ ଶିଖବାର ସୁଯୋଗ ପାଏବେ ବୋଲି କ୍ରୀଡ଼ା ଆଉ ଯୁବ ସେବା ବିଭାଗ ତରଫୁ କୁହାଯାଇଛି। ପାଣିପାଗ। ରାଜ୍ୟେ କାଲବୈଶାଖୀର ବଲେ ବର୍ଷା ହେବାନୁ ତାପମାତ୍ରା କମିଛି। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ବିଜଲି ଘଡ଼ଘଡ଼ି ସହିତ ଜବର ବର୍ଷା ହେବା ବୋଲି ରାଜ୍ୟର ପାଖାପାଖି ସବୁ ଜିଲ୍ଲାକେ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଆଏବା 6-7 ଦିନ ତକ୍ ରାଜ୍ୟର ତାପମାତ୍ରା ଥି ଖାସ୍ ପରିବର୍ତ୍ତନ ନାଇଁନ ବୋଲି କେନ୍ଦ୍ର ତରଫୁ କୁହାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଗୁଜରାଟର ଅହମ୍ମଦାବାଦ ଠାନେ ଉଦ୍ୟୋଗୀ ଆଉ ନିବେଶକମାନଙ୍କର ସହିତ ଆଲୋଚନା କରିଛନ୍ ମୁଖ୍ୟମନ୍ତ୍ରୀ। ରାଜ୍ୟେ ଥିବାର ମହାବିଦ୍ୟାଳୟ ଆଉ ବିଶ୍ୱବିଦ୍ୟାଳୟନ ଖାଲି ପଡ଼ିଥିବାର ଅଧ୍ୟାପକ ପଦବୀ ପୂରଣ ଲାଗି ପ୍ରକ୍ରିୟା ମୂଲ କଲେ ସରକାର, କହେଲେ ଉଚ୍ଚଶିକ୍ଷା ମନ୍ତ୍ରୀ। ଶ୍ୱାସ ରୋଗ ବାବଦେ ଲୁକୁ ସଚେତନ କରବାର ଲାଗି ଆଏଜ୍ ପାଲନ କରାଯାଉଛି ଆଜମା ଦିବସ। ଆଉର୍ କାଲବୈଶାଖୀର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ଚଡ଼କ ମାରିକିରି ବର୍ଷା ହେବା ବୋଲି ପାଖାପାଖି ସବୁ ଜିଲ୍ଲାକେ ପାଣିପାଗ ବିଜ୍ଞାନ କେନ୍ଦ୍ରର ସତର୍କ ସୂଚନା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।